ສອງອັນນີ້ເຈີບ່ອຍນະຄະ ຫ້າມເຂົ້າເດັດຂາດ ຫ້າມຈອດ ຫ້າມລົດເຂົ້າເດັດຂາດເລີຍນະຄະ ອັນນີ້. ພື້ນທີ່ໝ່ອງນີ້ຄືອີ່ຫຍັງວະຕິ? ນີ້ຄ່ະ ແບບນີ້ ຫ້າມລົດເຂົ້າໄປເດັດຂາດເລີຍ ຈຸດນີ້. ປ້າຍອັນນີ້ຂ້ອຍເຫັນທີແລກຂ້ອຍກໍງົງ ນີ້ລະ ກໍເລີຍຫາກໍມາເຂົ້າໃຈວ່າ ໂອ້ ມັນຢູ່ໝ່ອງນີ້ນີ້ເອງ ໜ້າທາງອອກຂອງລົດນີ້ ທາງອອກຂອງລົດສຸກເສີນນີ້ ຫ້າມເຂົ້າໄປເດັດຂາດ. ຫ້າມເຂົ້າໄປຈອດຕິດໄຟແດງ ຫຼືບໍ່ວ່າຊິເປັນແບບວ່າລົດຕິດຫຍັງກໍຊ່າງ ຫ້າມເຂົ້າໄປຈອດ ເພາະວ່າເພື່ອເຫດການສຸກເສີນລົດມັນຊິອອກມາເນາະ. ປ້າຍນີ້ເດີ ອັນນີ້ທີ່ຢູ່ໃນຄຳຖາມນີ້ ຖ້າເຮົາມາຂັບລົດຢູ່ໃນເລນຂອງລົດບັສນີ້ ຖ້າລົດບັສມາຂ້າງຫຼັງ ເຮົາຕ້ອງຟ້າວອອກນະຄະ ອອກຈາກເລນ ອອກຈາກເລນນະຄະ ບໍ່ແມ່ນໃຫ້ຢູ່ຊື່ໆຢູ່ໃນເລນເກົ່າບໍ່ໄດ້ເດ້ ຕ້ອງອອກຈາກເລນ ໃຫ້ລົດບັສຢູ່. ສ່ວນປ້າຍນີ້ສະເພາະລົດບັສເທົ່ານັ້ນເດ້ ສັງເກດເສັ້ນຂາວໆນີ້ ເສັ້ນຂາວໆຕົງໆນີ້ ກັບອັນນີ້ມັນເປັນເສັ້ນຈຸດໆ ແມ່ນບໍ່ ເສັ້ນປະ ອັນນີ້ຄືລົດສາມາດເຂົ້າໄປໄດ້ ແຕ່ຖ້າລົດບັສມານີ້ຕ້ອງອອກຈາກເລນ ແຕ່ວ່າອັນນີ້ໄປໄດ້ແຕ່ລົດບັສກັບອັນລົດສະກູດເຕີນ້ອຍ ອັນທີ່ຂ້ອຍຖາມຄູເດ້ ສະກູດເຕີນ້ອຍນີ້ໄປໄດ້ ແຕ່ວ່າລົດແບບນີ້ເຂົ້າບໍ່ໄດ້ເດ້ນີ້ ລົດມໍໄຊເຂົ້າບໍ່ໄດ້ນະຄະ. ຈຳອັນນີ້ມານີ້ ກັບໂຕຄັນຈິໂຕນີ້ ຄັນຈິສອງຕົວນີ້ ກັບເສັ້ນເດີ ມີໃນຂໍ້ສອບອັນນີ້. ສັນຍານມືຈະລາຈອນນີ້ກະອອກຂໍ້ສອບຢູ່ສອງຂໍ້ ມັນຊິມີຄຳຖາມວ່າ ຖ້າສົມມຸດສັນຍານໄຟຈະລາຈອນກັບສັນຍານມືຕຳຫຼວດບໍ່ຕົງກັນ ເຮົາຊິເລືອກເບິ່ງອັນໃດ? ໃຫ້ເຮົາເບິ່ງຈະລາຈອນເປັນຫຼັກນະຄະ ບໍ່ຕ້ອງໄປເບິ່ງອັນປ້າຍໄຟແດງ ໃຫ້ເບິ່ງຈະລາຈອນເປັນຫຼັກ. ບາດທີນີ້ຕໍ່ໄປ ຄຳຖາມຕໍ່ໄປເຂົາຊິຖາມວ່າ ລົດທີ່ຢູ່ຝັ່ງໃດຂອງຕຳຫຼວດຕ້ອງຢຸດ? ໃຫ້ເຮົາຈຳໄວ້ວ່າ ລົດທີ່ຢູ່ໜ້າຕຳຫຼວດ ແລະ ດ້ານຫຼັງຕຳຫຼວດຄືໄຟແດງ. ຈຳໄວ້ສ່ຳນີ້ນີ້ ຈຳໄວ້ແຄ່ວ່າ ຄັນເຈົ້າຫຼຽວເຫັນຕຳຫຼວດຢູ່ຂ້າງໜ້າກັບຂ້າງຫຼັງນີ້ ລົດຂ້າງໜ້າກັບຂ້າງຫຼັງຕຳຫຼວດຄືໄຟແດງ ສ່ວນລົດທີ່ຢູ່ຊອຍນີ້ ຢູ່ຂ້າງໆນີ້ໄປໄດ້ ເໝືອນໄຟຂຽວ. ອັນນີ້ຊິຄືໄຟເຫຼືອງຂອງຝັ່ງນີ້ເດີ. ຈັ່ງໃດກໍຕາມ ຂ້າງໜ້າກັບຂ້າງຫຼັງນີ້ຄືໄຟແດງ. ສັນຍານອັນນີ້ຄືກັນ ຄັນຍາມກາງຄືນເພິ່ນຊິຖືອັນນີ້ຄືກັນ. ອັນນີ້ກໍອອກຂໍ້ສອບຢູ່ວ່າ ຖ້າເຫັນສັນຍານນີ້ສະແດງວ່າຂ້າງໜ້າຊິເປັນສີ່ແຍກຫຼືເປົ່າ? ບໍ່ແມ່ນສີ່ແຍກນະຄະ. ຖ້າເຫັນອັນນີ້ ຖ້າເຫັນປ້າຍແບບນີ້ຢູ່ພື້ນຖະໜົນ ກໍໝາຍເຖິງວ່າທາງຂ້າງໜ້າຊິມີທາງຂ້າມທາງມ້າລາຍນະຄະ. ອັນນີ້ກໍເຈີໃນຂໍ້ສອບ ໃຫ້ເຮົາເບິ່ງອັນນີ້ເດີວ່າມັນຄືຈຸດສິ້ນສຸດນີ້ ສັນຍະລັກອັນນີ້ຄືຈຸດສິ້ນສຸດ ສະແດງວ່າອັນນີ້ 50 ກິໂລ ຖ້າຖັດຈາກນີ້ຂຶ້ນໄປກໍສະແດງວ່າ 60 ກິໂລຂັບໄດ້ ຂັບສະປີດ 60 ໄດ້ ເພາະວ່າມັນສິ້ນສຸດແລ້ວນີ້ ມັນສິ້ນສຸດ. ອັນນີ້ຄືກັນ ອັນນີ້ຄືທາງໂຄ້ງແມ່ນບໍ່? ພໍເຫັນອັນນີ້ກໍຄືສິ້ນສຸດແລ້ວ ໄປນີ້ກໍຄືໂຄ້ງໄດ້ ອັນຫຍັງກໍກັບລົດໄດ້ ເວົ້າຜິດ. ສ່ວນໝ່ອງນີ້ນະຄະ ຄັນລົດເລນນີ້ສາມາດໄປໄດ້ເລີຍ ບໍ່ຕ້ອງຊະລໍ. ແຕ່ວ່າຄັນເຈົ້າຢູ່ເລນນີ້ທີ່ມີສາມຫຼ່ຽມຢູ່ຂ້າງໜ້າ ເຈົ້າຕ້ອງຊະລໍ. ອັນນີ້ຄືສັນຍະລັກປ້າຍນີ້ເດີ ກຶ່ງກາງຖະໜົນ ແຕ່ວ່າມັນບໍ່ຈຳເປັນທີ່ຕ້ອງຢູ່ກຶ່ງກາງຖະໜົນນະຄະ. ອັນນີ້ຄືເຈີໃນຂໍ້ສອບ. ອັນນີ້ຄືເດີນລົດທາງດຽວ ແຕ່ວ່າຖ້າມີລົດສຸກເສີນເຂົ້າມາໃກ້ໆ ເຮົາສາມາດຊິດໄປທາງຂວາຂອງຖະໜົນໄດ້ ເພາະວ່າຖ້າເຮົາໄປທາງຊ້າຍມັນຊິ ພຸ້ນລະ ໄປຂວາງທາງລົດອັນນີ້ເນາະ ລົດສຸກເສີນ. ຜູ້ໃດທີ່ຂັບລົດຢູ່ກາງສີ່ແຍກໄຟແດງ ຕ້ອງຟ້າວຊິດຊ້າຍ ແລ້ວກໍຈອດນະຄະ. ອັນນີ້ອອກໃນຂໍ້ສອບເດ້ນີ້. ປ້າຍຫ້າມລ້ຽວຂວານີ້ເດີ. ປ້າຍນີ້ຄືໃຫ້ຕົງໄປກັບລ້ຽວຊ້າຍແມ່ນບໍ່? ຫ້າມລ້ຽວຂວາ. ແຕ່ມັນມີເວລາມາພ້ອມນີ້ ຫ້າມລ້ຽວຂວາໃນເວລາ 7 ນາລິກາເຖິງ 9 ໂມງນີ້. ແຕ່ວ່າຂອງຂ້ອຍເຈີປ້າຍອັນນີ້ ແລ້ວກໍຂ້າງລ່າງເປັນ 8 ໂມງເຊົ້າເຖິງ 2 ທຸ່ມ. ກໍຄືຊິສະແດງວ່າມັນນັ້ນ ບໍ່ແມ່ນເວລານັ້ນກໍຄືຊິລ້ຽວໄດ້ລະຕິ? ແມ່ນບໍ່ຊັ້ນ? ຂ້ອຍກໍຕອບວ່າຖືກເດ້ ກໍບໍ່ຮູ້ວ່າຖືກຫຼືບໍ່ຖືກ ແຕ່ວ່າຂ້ອຍກໍສອບຜ່ານແໝ. ອັນນີ້ຄືປ້າຍສິ້ນສຸດນະຄະ. ສິ້ນສຸດ. ເຮົາເລີຍໄປນີ້ ເຮົາກໍສາມາດຂັບ 50 60 ໄດ້. ອັນນີ້ສິ້ນສຸດແລ້ວ ອັນນີ້ກໍສິ້ນສຸດ ອັນນີ້ກໍສິ້ນສຸດ.